ເຫັນບໍ່ລະ? ຂະເໝນເສລີນີ້ ເຫັນບໍ່? ຂະເໝນເສລີ ອັນແມ່ນຫຍັງ ມາຖືກຂ້າຢູ່ໃນປະເທດໄທ ອັນຜູ້ແທນຂະເໝນເສລີນັ້ນ ກິມຮາບໍ? ກິມຮາບໍ? ກໍມາຂ້າຢູ່ຫັ້ນ ນັ້ນ. ຂະເໝນເສລີບໍ່ມີທີ່ຢືນ ແຕ່ຂະເໝນແດງມີທີ່ຢືນ. ໃນຕອນນີ້ບ້ານຂະເໝນແດງເຂົາທວງວ່າເຂົາເປັນບ້ານຂອງເຂົາ. ເຂົາຢູ່ມາ 50 ປີ ເຂົາເກີດຢູ່ໃນຫັ້ນ ເຂົາກໍບ້ານຂອງເຂົາ. ລຸງສຸນທະລາມາເກີດຢູ່ນີ້ ລູກລຸງສຸນທະລາມາເກີດຢູ່ການາດາ ເຂົາກໍບ້ານຂອງເຂົາ. ເຂົາໄມ່ຮູ້ຈັກວ່າກົດໝາຍອະໄລນະ ເຂົາເກີດຢູ່ໄຫນ ເຂົາກໍວ່າບ້ານຂອງເຂົາຢູ່ນັ້ນ. ເປັນເລື່ອງປົກກະຕິ. ໃນກົດໝາຍຕ່າງປະເທດ ຖ້າຢູ່ທີ່ໄຫນນານເຖິງ 30 ປີ 40 ປີ ເຂົາຮຽກວ່າບ້ານຂອງເຂົາຢູ່ທີ່ນັ້ນ. ຣັດເຊຍມັນເກີດຢູ່ປະເທດ ຢູ່ໄຄຣເມຍ ເກີດຢູ່ດອນບາສ ເກີດຢູ່ລູຮັນ ມັນກໍວ່າບ້ານຂອງມັນ ມັນກໍວ່າປະເທດຂອງມັນ. ບັກໂປຕີນຈັ່ງໄປຕີເອົາ ເຈົ້າພັດໄປພ້ອມໂປຕີນ ເຫັນບໍ່? ເຫັນບໍ່ລະ? ວ່າຄົນຣັດເຊຍຢູ່ໃສ ເປັນປະເທດຣັດເຊຍຢູ່ຫັ້ນ ເພິ່ນວ່າ. ຄົນໄທເຊື່ອຫຼົງຈັ່ງຊັ້ນເດ້. ບາດນີ້ຕົງກັນຂ້າມ ຕີກັບກັນ. ຂະເໝນເກີດຢູ່ໃສ ມັນກໍບ້ານມັນຢູ່ຫັ້ນ ໄມ່ໄດ້ຜິດ. ແຕ່ຈະຖືກຕ້ອງຫຼືບໍ່ນັ້ນເປັນອີກເລື່ອງໜຶ່ງ ໄມ່ໄດ້ຜິດ. ເຂົາບອກວ່າເກີດຕົງໄຫນ ເຂົາກໍຢູ່ນັ້ນແຫຼະ ເຂົາຂໍໄປທີ່ນັ້ນແຫຼະ. ອ້າວ ສົມມຸດລຸງເກີດຢູ່ໃນອັນໂກນໄມ້ ລຸງກໍວ່າເຮືອນລຸງຢູ່ໂກນໄມ້. ບໍ່ໄດ້ກ່ຽວກັບເລື່ອງກົດໝາຍຊາຍແດນເລີຍນະ. ເກີດໃນໂກນໄມ້ ລຸງກໍວ່າບ້ານລຸງຢູ່ໂກນໄມ້. ຖາມແນວໃດ ລຸງກໍວ່າບ້ານຢູ່ໂກນໄມ້. ເກີດໃນກະຟຸຍ ລຸງກໍວ່າບ້ານລຸງຢູ່ກະຟຸຍ. ເກີດໃນອັນໜອງປາ ລຸງກໍເກີດໃນໜອງສະ ລຸງກໍບ້ານລຸງຢູ່ໜອງສະ. ມັນປົກກະຕິຂອງມະນຸດ. ຖາມໄໝ ຖ້າຄົນໄທໄປເກີດໃນທີ່ໄຫນທີ່ໜຶ່ງ ວ່າເຂົາຖາມບ້ານຄຸນຢູ່ໄຫນ ຄຸນກໍບອກວ່າທີ່ນັ້ນແຫຼະ. ແລະເຂົາເກີດຢູ່ບ້ານໜອງຈານ ເຂົາກໍວ່າບ້ານຂອງເຂົາຢູ່ບ້ານໜອງຈານ. ເຂົາໄມ່ຮູ້ວ່າເຂົາເປັນໄທ ເຂົາໄມ່ຮູ້ວ່າເຂົາເປັນຂະເໝນ. ແຕ່ລັດຖະບານສອງປະເທດນີ້ລົບກັນ ຫາເຫດຜົນໄມ່ໄດ້ ເກາະຜິດກັນເລື່ອງຊາຍແດນ. ແຕ່ເປັນຂອງໃຄຣໄມ່ຮູ້ ເປັນຂອງໃຄຣໄມ່ຮູ້ ອາດຈະຈິງ ອາດຈະໄມ່ຈິງກໍໄດ້. ອາດຈະຈິງ ຫຼືໄມ່ຈິງກໍໄດ້. ຖ້າຈະພູດໄປຄວາມຈິງນັ້ນ ຄວາມຈິງມັນມີແຄ່ເຄິ່ງດຽວ ເຄິ່ງດຽວ. ແມ່ນບໍ່ ນ້ອງທະນະພອນ? ຖ້ານ້ອງທະນະພອນໄປເກີດຢູ່ໃນອັນຖ້ຳວຽງໄຊ ນ້ອງທະນະພອນກໍຊິວ່າບ້ານຂ້ອຍຢູ່ຖ້ຳວຽງໄຊ. ແຕ່ຖືກກົດໝາຍຫຼືບໍ່ຖືກກົດໝາຍ ໄມ່ກ່ຽວກັນເລີຍ. ເກີດຢູ່ໃສກໍວ່າເກີດຢູ່ຫັ້ນແຫຼະ. ໄມ່ໄດ້ກ່ຽວກັນເລີຍ. ນ້ອງກໍວ່າຊິວ່າ ໃນບ້ານຂ້ອຍເກີດຢູ່ຫັ້ນແຫຼະ ໃນບ້ານຂ້ອຍເດ້ ປະເທດຂ້ອຍເດ້ ເຈົ້າກໍຊິວ່າແຫຼະ. ເຂົາຮອດບໍ່ຈັກວ່າເຂົາເປັນຂະເໝນ ຫຼືເປັນລາວ ຫຼືເປັນໄທ. ເຂົາເກີດຢູ່ໜອງຈານ. ເກີດມາເກີດຢູ່ໜອງຈານ ມັນຖາມມັນ ມັນກໍວ່າບ້ານໜອງຈານ ບ້ານຂ້ອຍ ກໍຢາກກັບໄປຫັ້ນ. ຜິດບໍ່? ຄິດວ່າບໍ່ໄດ້ຜິດເດ້. ມັນບໍ່ໄດ້ຜິດເດ້ ມັນຖືກເດ້ຫັ້ນນະ. ໃນຕ່າງປະເທດນີ້ຢູ່ 3 ປີ ເຂົາວ່າເປັນຊາດນັ້ນແລ້ວ. ມີແຕ່ປະເທດໄທຍັງບໍ່ໄດ້ຮັບຮູ້ນີ້ນະ. ໃນໂລກນີ້ ເບິດໂລກນີ້ ຖ້າໄປຢູ່ 3 ປີ 4 ປີ 5 ປີແລ້ວ ເຂົາວ່າຂອງເຂົາ. ຄົນອາເມລິກາກໍຈົນຜິດກັນເລື່ອງນີ້ແຫຼະ. ພວກໄອສ໌ມີບັນຫາເລື່ອງນີ້ແຫຼະ. ຜູ້ໃດເຂົ້າມາຢູ່ອາເມລິກາ ເກີດຢູ່ອາເມລິກາ ເປັນອາເມລິກາ. ຄົນໄທຄືກັນ ໄປເກີດລູກອາເມລິກາ ກໍເປັນອາເມລິກາ. ແລ້ວຄົນບ້ານໜອງຈານ ເກີດຢູ່ໜອງຈານ ມັນກໍວ່າມັນໜອງຈານ ພໍ່ມັນຕາຍເບິດແລ້ວ ແຕ່ສະໄໝສົງຄາມມັນຕາຍເບິດແລ້ວ ເຫຼືອແຕ່ພວກເກີດໃໝ່. ມັນຊິໄປໂທດເຂົາກໍບໍ່ໄດ້ ເຂົາໄມ່ຮູ້ອະໄລ. ແຄ່ຄົນ 20,000 ຄົນ ແຕ່ຄົນຂະເໝນເປັນຫຼາຍລ້ານຄົນໄປຕ່າງປະເທດ ຂະເໝນເສລີ ເພາະໄທໄມ່ຮັບ ໄທໄມ່ເອົາຂະເໝນເສລີ ໄທເອົາຂະເໝນແດງ ເລືອກຂະເໝນແດງບາດນີ້. ແລ້ວຂະເໝນແດງມັນບໍ່ຮູ້ຈັກອະໄລ ຂະເໝນແດງນັ້ນ ເພາະມາຮັບໃຊ້ຈີນ. ມັນເປັນລູກນ້ອງຈີນ ມັນເປັນຫຸ້ນສ່ວນໃຫ້ຈີນ ມັນເປັນປຣັອກຊີໃຫ້ຈີນ. ມັນກໍວ່າລັດຖະມົນຕີຈີນຊ່ວຍມັນ ມັນກໍແລ່ນໄປຫາຈີນ ມັນກໍໄປຟ້ອງຈີນ ບັກຮຸນເຊັນ. ຕອນໂລກເສລີເຂົາທຸ່ມເງິນ 5,000 ລ້ານໄປຊ່ວຍຂະເໝນ ປະເທດໄທແທນທີ່ຈະຊ່ວຍຂະເໝນເສລີ ແທນທີ່ຈະຊ່ວຍຊອນຊານ ແທນທີ່ຈະຊ່ວຍອັນສຳລິດ ອັນຣັນນະລິດ ແທນທີ່ຈະຊ່ວຍອັນນັ້ນ ຊຳເຣັງສີ ຄົນໄທມັນໄປຊ່ວຍຮຸນເຊັນ ລັດຖະບານໄທພຸ້ນແຫຼະ ເຂົ້າຂ້າງຮຸນເຊັນ ອອກກົດໝາຍຂຽນເພື່ອໃຫ້ຮຸນເຊັນໄດ້ຄືນມາຢູ່ໃນອຳນາດ. ເພາະວ່າຄົນໄທບອກວ່າຖ້າຮຸນເຊັນມາຢູ່ໃນອຳນາດ ມັນຈະມີ stability ມັນຈະມີຄວາມໝັ້ນຄົງ ເພາະມັນມີທະຫານຫວຽດນາມໜູນຫຼັງ ເຮົາຈະພູດເຂົາໄດ້ ເຮົາຈະເອົາບໍ່ແຮ່ເຂົາໄດ້ ເຮົາຈະເອົາອະໄລເຂົາໄດ້ ແຖວນັ້ນແກ້ວເພັດພອຍເອົາຈົນໝົດ ບໍລິສັດໄທເອົາຈົນໝົດ. ອັນນີ້ເວົ້າຄວາມຈິງ ຢ່າຄຽດເດີຄົນໄທເດີ ຟັງເດີ ຟັງຄົນໄທທີ່ຟັງຢູ່ນີ້ ຄັນບໍ່ແມ່ນໄປເບິ່ງໂລດ. ເຈົ້າເອົາບໍລິສັດໄປຂຸດເອົາຂອງເຂົາຈົນໝົດ. ໃນຕອນນີ້ໄປບອກວ່າເຂົາເນລະຄຸນ ລຸງກໍບໍ່ຢາກມັກປານໃດເດ້. ລຸງບໍ່ຢາກມັກປານໃດ ເຈົ້າວ່າເຂົາເນລະຄຸນຫັ້ນນະ ມັນແໜມຫູຢູ່ມັ້ງ. ຄົນໄທ ປະຊາຊົນໄທບາງຄົນຫາກໍເກີດນີ້ຂຶ້ນມາເວົ້ານຳທົ່ວທີບທົ່ວແດນນະ ວ່າເຂົາເນລະຄຸນ ວ່າເຂົາອ້າຍຈັ່ງຊັ້ນຈັ່ງຊີ້ ດູຖູກຊາດອື່ນ. ຖ້າເຈົ້າຕົກຢູ່ໃນກໍລະນີນັ້ນເດ ເຈົ້າຊິເປັນແນວໃດ? ສົມມຸດວ່າມື້ໜຶ່ງເຈົ້າລະເກີດສົງຄາມພາຍໃນເຈົ້າເອງ ເຈົ້າລະໄປອາໄສປະເທດອື່ນ ເຈົ້າເປັນແນວນັ້ນ. ການດູຖູກ ອົບພະຍົບ ຍັດຢຽດຜິວ ຍັດຢຽດຊາດນີ້ນະ ມັນບໍ່ໄດ້ສວຍຫຼູເດ້ພີ່ນ້ອງເອີຍ. ທັງໆທີ່ຜົມລັກປະເທດໄທ ລັກຄົນໄທນະ ແຕ່ຟັງຄວາມຄົນໄທພູດແລ້ວ ມັນທະແມງທະແມງຢູ່ນະ ອັນ ທະນະພອນ. ບັນຫາຊາຍແດນມັນເປັນອີກເລື່ອງໜຶ່ງ ບັນຫາເລື່ອງອັນມະນຸດເປັນເລື່ອງໜຶ່ງ. ເຖົ້າອັນນັ້ນລາວເວົ້າຕາມມະນຸດສະທຳຊື່ໆເດ້ ລາວບໍ່ໄດ້ເວົ້າຊາຍແດນໃດ. ລາວບໍ່ໄດ້ບອກອັນນີ້ເປັນຊາຍແດນໄທລະຂະເໝນເດີ ອັນນີ້ເປັນຊາຍແດນໄທເດີ ລາວບໍ່ໄດ້ເວົ້າໃດ. ລາວເວົ້າວ່າເຂົາເກີດຢູ່ໃສ ເຂົາຢາກກັບໄປຫັ້ນ. ຄັນເຈົ້າຢາກໄດ້ແຜ່ນດິນໂຕນັ້ນ ຄັນເຈົ້າວ່າເປັນຂອງເຈົ້າ ເຈົ້າກໍໃຫ້ເຂົາກັບໄປຫັ້ນ ແລ້ວກໍເອົາເຂົາເປັນໄທ ເທົ່າກັນແລ້ວກັນເລີຍ ເອົາບັດໄທໃຫ້ແລ້ວກໍເຈົ້າເປັນຄົນໄທເດີ ຢູ່ເມືອງໄທເດີ ດິນນີ້ເຈົ້າຢູ່ນີ້ ເຂົາເຄີຍຢູ່ມາແລ້ວເດ້. ຄັນຊັ້ນເຈົ້າໃຫ້ເຂົາຢູ່ເຮັດຫຍັງຮອດ 50 ປີ? ເອົ້າ ສູນນາໂພເດຊັ້ນ ເຈົ້າກໍຍັງປິດໄດ້ ເຈົ້າກໍຍັງໄລ່ເມືອໄດ້. ສູນແຕ່ລະສູນເຈົ້າໄລ່ເມືອໄດ້ເບິດນາ ຫ້ວຍນ້ຳຂາວເຈົ້າໄລ່ເມືອໄດ້ເບິດ. ແລະຂະເໝນ 20,000 ຄົນນັ້ນ ເຈົ້າເປັນຫຍັງໄລ່ເມືອບໍ່ໄດ້? ເພາະວ່າເຈົ້າເຊັນສັນຍາກັບຈີນ. ຈີນຂໍໃຫ້ມີບ່ອນຢູ່ ຄັນພວກຂະເໝນແດງນີ້ນະ ຊິໄປຢູ່ນຳຂະເໝນເສລີກໍຢູ່ບໍ່ໄດ້ ຂະເໝນພວກນີ້ນະ. ຊິໄປຢູ່ນຳຂະເໝນຫວຽດນາມກໍຢູ່ບໍ່ໄດ້ ຂະເໝນພວກນີ້ນະ. ມັນເປັນສັດຕູກັບຫວຽດນາມ ມັນເປັນສັດຕູກັບຂະເໝນເສລີ ມັນເປັນສັດຕູ ມັນເປັນຂອງຈີນພວກນີ້ນະ. ເພາະເຈົ້າໄປເຊັນສັນຍາກັບຈີນ ເອົາຄອມມິວນິດມາແລກປ່ຽນກັນ ຂົນອາວຸດໄປໃຫ້ຂະເໝນແດງນີ້ກໍແມ່ນເຈົ້າ ຜ່ານປະເທດໄທໄປ. ລຸງເຫັນກັບຕານີ້ ເຫັນກັບຕານີ້. ຊິບໍ່ໃຫ້ເວົ້າຈັ່ງໃດ? ແລ້ວມັນເປັນແບບນີ້ແຫຼະ ເຈົ້າ ພວກເດັກນ້ອຍເກີດໃໝ່ໃນເມືອງໄທນີ້ ບໍ່ຮູ້ຈັກໃດນີ້ນະ ບໍ່ຈັກວ່າລັດຖະບານໂຕໄປທຳອະໄລມາກ່ອນ. ແທນທີ່ຈະເລືອກຂະເໝນເສລີ ພັດໄປເລືອກຂະເໝນແດງ. ເຫັນບໍ່ລະ? ແທນທີ່ຈະເລືອກລາວເສລີ ພັດໄປເລືອກລາວແດງ. ອັນນີ້ແຫຼະວິບາກກຳຂອງປະເທດໄທນະ. ໄມ່ໄດ້ສາບແຊ່ງ ໄມ່ໄດ້ວ່າອະໄລ ພູດຄວາມຈິງໃຫ້ຮູ້ ເພາະຄຸນເລືອກຜິດ. ຖ້າຄຸນເລືອກສະໜັບສະໜູນຂະເໝນເສລີ ລາວເສລີ ຄຸນຈະໄມ່ໄດ້ມີບັນຫາເລີຍ ໄມ່ມີບັນຫາເລີຍ. ຄຸນເລືອກຂະເໝນແດງ ຮັບຈອບຈາກຈີນມາ. ໃນຕອນນີ້ຈີນເປັນທະແມງທະແມງອີກຢ່າງໜຶ່ງ ເພາະວ່າຈີນກຳລັງຊິສ້າງສົງຄາມ. ຈີນກໍກົດດັນໄທ ໄທກໍກົດດັນຈີນ ແຕ່ໄທໄປກົດດັນຈີນ ມັນໄມ່ໄດ້ສຳເລັດອັນໃດເດີ. ມີຢ່າງດຽວຄືເລືອກອາເມລິກາ ແລະ ຈີນຈັ່ງຊິຢ້ານເທົ່ານັ້ນ. ຄົນໄທງ່າຍໆ ເລືອກອາເມລິກາ ຊາຍແດນອະໄລໆ ເລືອກອາເມລິກາ ຈົບ ຈົບເລີຍ ຈົບ ຈົບ ມ້ວນດຽວຈົບ. ແຕ່ເສືອກປະເທດໄທໄມ່ໄດ້ເລືອກອາເມລິກາ ມັນກໍໜ້າເສຍໃຈດ້ວຍ ໜ້າເສຍໃຈດ້ວຍນະ. ດົນແລ້ວທີ່ຫຼານບໍ່ໄດ້ເຂົ້າມາຟັງລຸງໄລຟ໌ສົດ ຍ້ອນວ່າວຽກງານຫາເຊົ້າ. ບໍ່ເປັນຫຍັງເດີ ເຂົ້າໃຈເດີ. ມາໄດ້ກໍມາເດີ. ດັ່ງນັ້ນລະພີ່ນ້ອງ ນ້ອງທະນະພອນຟັງລຸງເວົ້ານະ ພໍເຂົ້າໃຈແລ້ວບໍ່ບາດນີ້? ຄົນເວົ້າແບບນັ້ນ ມັນເວົ້າບໍ່ຄິດ ມັນບໍ່ຮູ້ຈັກຄວາມທຸກຍາກລຳບາກ ແຕກສາແຫຼກ ບ້ານແຕກສາແຫຼກຂາດ ມັນບໍ່ຮັກສາ ມັນຫຍັງ ມັນບໍ່ລຳບາກແຄ່ໄຫນນະ ມັນບໍ່ໄດ້ເຄີຍຜ່ານ ມັນບໍ່ໄດ້ຮູ້ຈັກ. ເຂົາເວົ້າໄປ ອອກຂ່າວໄປ ອອກຂ່າວໄປໂດຍຄວາມສະໃຈຫັ້ນນະ. ລຸງໄປຟັງແລ້ວ ຄົນໄທສ່ວນຫຼາຍອອກທີວີອອກຈໍນຳພວກອັນທັອບນິວ ນຳພວກເສື້ອແດງຫັ້ນນະ ນຳພວກເສື້ອເຫຼືອງຫັ້ນນະ ເວົ້າ ໂອ້ ພວກນີ້ເວົ້ານະ ປານວ່າມັນມີແຕ່ເພິ່ນໃນໂລກນີ້ນະ. ກະເຈົ້າ ນີ້ຊິເວົ້າອີກຕື່ມ ໃນປີ 1990 91 90 ລັດຖະບານໄທຕັ້ງບ້ານ ໃຫ້ຜູ້ນຳຂະເໝນແດງຢູ່ໃນລາດພ້າວ ຢູ່ໃນສະພານຄວາຍ ມີບ້ານຂະເໝນແດງ ຜູ້ນຳຂະເໝນແດງຢູ່ທີ່ນັ້ນ. ລຸງຈົນງົງນະ ຈົນງົງໃດ໋ ເປັນຫຍັງຈະມາຕັ້ງບ້ານຜູ້ນຳຂະເໝນແດງຢູ່ນີ້? ນີ້ ບັດບ້ານຂະເໝນເສລີພັດບໍ່ມີ ບໍ່ໃຫ້ຢຽບດິນໄທເລີຍ ບ້ານຂະເໝນເສລີນີ້ ແຕ່ວ່າຂະເໝນແດງມີນີ້ ເພາະວ່າມີສາຍພົວພັນກັບຈີນ ຄົນຈີນໃນໄທໂປຣຈີນ ການເມືອງໄທກໍເລີຍເດີນຕາມຈີນ. ໃນຕອນນີ້ຈີນມັນແປກໆ ມັນແຫວກໆແນວ ການທູດຈີນກໍແປກໆ ໄປສະໜັບຂະເໝນ ສະໜູນຂະເໝນ ແລ້ວທູດໄທ ທູດຂະເໝນ ທູດຈີນໃນໄທກໍແປກໆ ຄົນໄທກໍອອກມາໂວຍ ອອກມາໂວຍທູດບາດນີ້ນະ. ໄປບອກໃຫ້ທູດເວົ້າຈັ່ງຊັ້ນ ໄປບອກໃຫ້ທູດເວົ້າຈັ່ງຊີ້ແລ້ວໄດ໋ບາດນີ້. ອ້າວ ກໍເຈົ້າໄປໂປຣເຂົາເດ້ ເຈົ້າໄປເອົາເຂົາເດ້ຊັ້ນ ເຈົ້າໄປເລືອກເຂົານະ. ຕອນ 1990 ນະ ຄຸນໄປເລືອກຈີນ ແລ້ວຂະເໝນທີ່ເປັນຈີນ ຂະເໝນໂປຣຈີນນະ ມັນກໍຢູ່ນັ້ນ ທີ່ເຈົ້າໃຫ້ມັນຢູ່ນັ້ນ ແລ້ວມັນບອກວ່າບ້ານມັນຢູ່ທີ່ນັ້ນນະ. ບັນຫາຂອງເຈົ້າແຫຼະ ຄືຂີ້ກະຕືກຢູ່ ມັນຢູ່ໃນໄສ້ເຈົ້າຫັ້ນນະ ເຈົ້າກໍລ້ຽງມັນໄວ້ຢູ່ຫັ້ນ. ສຸດທ້າຍເມື່ອເຈົ້າບອກ ຂີ້ກະຕືກ ມຶງອອກຈາກໄສ້ກູໄປ ມັນບໍ່ອອກ ເພາະມັນວ່າບ້ານມັນຢູ່ຫັ້ນເດ້. ຖຽງແມ້ ໃຜຢາກຖຽງ ຖຽງແມ້ ລຸງຊິລາກຫຼັກຖານມາໃສ່ນີ້ ຖຽງແມ້ ຄົນໄທຖຽງແມ້ ຢ່າມາດ່າລຸງໃດ໋. ຢ່າວ່າຊິລຸງໄມ່ຮູ້ ໂອ້ ລຸງນີ້ອາດຈະຮູ້ກວ່າຄົນໄທທີ່ບາງຄົນໄມ່ຮູ້ນະ ເລື່ອງການເມືອງນີ້ນະ ຊິບອກໃຫ້ເດີ ຮູ້ກວ່າພວກຕ່າງໆທີ່ວ່າມັນຮູ້ ມັນໄປເອົາ ມັນໄປກັອບປີ້ວິດີໂອມາຫັ້ນນະ. ຂະເໝນເສລີຂໍບ່ອນຕໍ່ສູ້ເຂົາບໍ່ໃຫ້ ພັດຂະເໝນແດງພັດໃຫ້. ບັດຂະເໝນເສລີໄດ້ອຳນາດ ເລືອກຕັ້ງໄດ້ຂາດລອຍ ໄດ້ເປັນນາຍົກ ບໍ່ຍອມໃຫ້ ອອກກົດໝາຍເພື່ອໃຫ້ຮຸນເຊັນມີຊ່ອງວ່າງ. ໄທຂຽນກົດໝາຍໃຫ້ ສະຫະປະຊາຊາດໃຫ້ໄທໄປຂຽນກົດໝາຍໃຫ້ຂະເໝນ ເສຍເງິນໄປ 5,000 ລ້ານ ພີ່ນ້ອງ. ເພາະຄົນໄທບອກວ່າ ຖ້າຮຸນເຊັນໄດ້ອຳນາດ ມັນຈະມີ stability ມັນຈະບໍ່ມີການລົບ ແລ້ວຄົນໄທຈະໄດ້ປະໂຫຍດຕໍ່ໄປ. ນີ້ເປັນເລື່ອງຈິງໆ ອັນນີ້ເປັນເລື່ອງຈິງ ລຸງຮູ້ໝົດ. ແຕ່ກັບລາວເປັນຫຍັງແຢມບໍ່ໄດ້ລະ? ເປັນຫຍັງຄືແລ່ນໄປຫາລາວແທ້? ເປັນຫຍັງຄືໄປຫາລາວ ເຖິງວ່າມັນອ່ອນແອຢູ່ກໍໄປ? ເພາະປະໂຫຍດມັນເຍອະນຳລາວ ມັນພູດພາສາດຽວກັນ. ຄືອັນທ່ານເຣວັດພູດນັ້ນແຫຼະ ແໝ ລາວນີ້ມັນຊິເປັນຈັ່ງໃດ ມັນກໍເຂົ້າໄປຢູ່ລາວໄດ້. ໂອ້ຍ ທ່ານເຣວັດພູດກໍຖືກນະ ແຕ່ຜົມຄົນລາວກໍຍັງຢາກຢູ່ເມືອງລາວ. ແມ່ນ ອັນນີ້ເວົ້າຖືກ 1000% ທ່ານເຣວັດພູດ. ແຕ່ວ່າມັນຜິດຢູ່ບ່ອນໃດ? ທ່ານເຣວັດບອກວ່າປະເທດລາວໜ້າຢູ່. ຖ້າໜ້າຢູ່ ທຳໄມຄົນລາວໜີໄປຕ່າງປະເທດ? ຖ້າໜ້າຢູ່ ທຳໄມຄົນລາວມາຢູ່ໃນປະເທດໄທເກືອບລ້ານຄົນ? ຖ້າໜ້າຢູ່ ທຳໄມຄົນລາວໜີໄປ 2 ລ້ານຄົນຕ່າງປະເທດ? ທ່ານເຣວັດກໍຕ້ອງຕັ້ງຄຳຖາມນະຄັບ. ຝາກໄປເຖິງທ່ານເຣວັດນະຄັບ. ນ້ອງຊາຍທ່ານເຣວັດ ຜົມຄົງເປັນພີ່ແນ່ນອນ. ທ່ານເຣວັດຄົນນ້ອຍກວ່າຜົມແຫຼະ. ອາຍຸອ່ອນກວ່າຜົມນະ. ທ່ານເຣວັດວ່າໜ້າຢູ່ປະເທດລາວ ມັນພູດພາສາກັນງ່າຍ ເວົ້າຫຍັງມັນກໍເຂົ້າໃຈກັນ ເຖິງຊິເຊື່ອງໆໄປໜ້ອຍໜຶ່ງ ມັນກໍຍັງເຂົ້າໃຈກັນຢູ່ວ່າຊັ້ນ. ແມ່ນ ບໍ່ຜິດເດ້ນີ້ນະ ເພາະມັນເປັນເຊື້ອສາຍດຽວກັນ. ບາງເທື່ອມັນເປັນຮອດລູກພໍ່ແມ່ດຽວກັນພຸ້ນ. ຄົນອີສານກັບຄົນລາວນີ້ ບາງເທື່ອເຊື້ອສາຍດຽວກັນ ນາມສະກຸນດຽວກັນ ໄປເບິ່ງໂລດ ນາມສະກຸນຢູ່ປະເທດລາວກັບນາມສະກຸນຢູ່ເມືອງໄທນີ້ ບາງເທື່ອອັນດຽວກັນ. ບໍ່ຕ້ອງບອກກໍຮູ້ແຫຼະອັນນີ້ນະ. ນັບຕັ້ງແຕ່ຂອນແກ່ນໄປ ນາມສະກຸນຄືກັນບໍ່ໄດ້ອຶດ. ເອົ້າ ໄປເບິ່ງສຸວັນນະສີກໍມີນີ້ ຝັ່ງລາວກໍມີ ຝັ່ງໄທກໍມີ. ໄປເບິ່ງທຳມະວົງສາກໍມີ ຝັ່ງໄທກໍມີ ຝັ່ງລາວກໍມີ. ໄປເບິ່ງ ມີໝົດ ນາມສະກຸນຫຼາຍ ນາມສະກຸນຄືກັນເດີ. ຮອດນາຍພົນພຸ້ນໃດ໋ ນາມສະກຸນຄືກັນ ເພາະວ່າເຂົາເປັນຍາດກັນອີ່ຫຼີ. ທ່ານເຣວັດເວົ້າຖືກແລ້ວອັນນັ້ນ ແຕ່ມັນຂໍໂຕ້ຄືນບ່ອນວ່າ ໜ້າຢູ່ໄໝ? ຜົມວ່າມັນໄມ່ໜ້າຢູ່. ຖ້າໜ້າຢູ່ ຜົມຈະໜີໄປໃດ? ຄັນຄຸນເຣວັດວ່າໜ້າຢູ່ອີ່ຫຼີນັ້ນ ຜົມຊິບໍ່ໜີດອກນະ ຄຸນເຣວັດນະ. ແລະຄົນລາວຈະໄມ່ໄດ້ແຕກບ້ານແຕກເມືອງນະ. ໃຜຊິຢາກຕາຍ? ແນວມັນເອົາໄປຂ້າໄປແກງ ແນວມັນຈັບມັນຈອງ ແນວມັນຫາເລື່ອງຫາລາວ ແນວມັນເອົາແກວມາຂົ່ມເຫງ ຄົນລາວກໍບໍ່ຢູ່ແຫຼະເນາະ. ຝາກເຖິງຄຸນເຣວັດເດີ.